ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດຄູ່ສູ່ຄົນ ມາພົບພໍ້ກັບອອນລະດາເຊັ່ນເກົ່າເຊັ່ນເຄີຍ. ຄລິບນີ້ຈະພາທຸກຄົນມາທ່ຽວຝັ່ງໄທ. ຢູ່ຂ້າງໜ້າມີພະເຈົ້າອົງໃຫຍ່ພາຫຼານມາທ່ຽວ. ພະເຈົ້າອົງໃຫຍ່ ປູ້ນ ຊິພາທຸກຄົນມາທ່ຽວປະເທດໄທ. Hello Thailand. ທຸກຄົນເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກຄູອອແດ່ເດີ. ອາກາດເປັນແນວໃດແດ່? ວັນນີ້ເໝົາລົດພາຫຼານທ່ຽວປະເທດໄທ. ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ແດ່ເດີ. ຈ໊າເອ ສະບາຍດີເດ້. ສະບາຍດີ. ເປັນແນວໃດ ດີໃຈບໍ່ ຊິໄດ້ມາທ່ຽວຝັ່ງໄທ? ແມ່ນ ຮູ້ສຶກດີໃຈຫຼາຍ. ນີ້ ຢາກໄປທ່ຽວຝັ່ງໄທ. ອູ້ ພຸ້ນ ເຮົາເດີນທາງຈາກອຳເພີຊຽງຂອງໄປຊຽງແສນ ຕາມລຽບແມ່ນ້ຳຂອງ. ບໍ່ເຄີຍມາທາງນີ້ຈັກເທື່ອ ຊິລອງມາ. ເຂົາວ່າມີໂຄ້ງຫຼາຍວ່າຊັ້ນ ເໝົາລົດ. ປາດ ວິວງາມແທ້. ນາງ ເບິ່ງທາງໜ້າພຸ້ນ ງາມແທ້. ອັນນັ້ນ ອັນທາງໜ້າຫັ້ນບໍ່ແມ່ນອັນວັດເຈັດຍອດບໍ? ບໍ່ແມ່ນຕິ? ວ່າຫຍັງບໍ່ ພຸ້ນ ເບິ່ງ ຊູມເຫັນບໍ່? ບໍ່ເຫັນດີປານໃດ. ຢາກໄປທ່ຽວວັດເຈັດຍອດ ກາບໄຫວ້ ໜ້າຈະ ພະແມ່ກວນອິມ. ໂອ້ ພາທຸກຄົນຊົມອຳເພີຊຽງຂອງ. ນີ້ນ້ຳຕົກຫ້ວຍເມັງ. ນາງເຄີຍມາທ່ຽວຈັກເທື່ອນາງ ຢູ່ຊຽງຂອງ? ມາສອງເທື່ອ. ສອງເທື່ອ ແຕ່ວ່າຢາກມາອີກ. ປາດ ງາມແທ້ນາງ. ພາຊົມ ບໍ່ເຄີຍມາຈັກເທື່ອທາງນີ້. ວັດຫຍັງນະ? ມາຮອດແຕ່ຊຽງຂອງແລ້ວກໍກັບມາທາງນີ້. ຫຼານຢາກມາທ່ຽວ ມື້ນີ້ພາຫຼານມາທ່ຽວ. ເບິ່ງເຮົາຊິໄປຮອດໃສ ຊິໄປລອດ ບໍ່ຮູ້ບ່ອນ. ຄືວ່າຮ້ອນໆໄວ້. ຢູ່ຝັ່ງໄທມີວັດວາອາຮາມ ມີບ່ອນທ່ອງທ່ຽວຫຼາຍຫຼາຍ. ຖ້າວ່າໄປໃນຕົວເມືອງຊຽງຮາຍພຸ້ນ ແຮ່ງມີຫຼາຍ. ຊຽງຮາຍ ຊຽງໃໝ່. ອູ້ ດູທາງນະ ຂຶ້ນຫັ້ນເດ. ປາດ ວັດອີ່ຫຍັງນີ້ ຂຶ້ນນີ້ ວັດເທບນິມິດ. ອັນນີ້ແມ່ນ້ຳຂອງ. ມັນບໍ່ປີ ຄັນ 7 ເດືອນ 10 ກໍເກີນ. ປາດ ນາງ ເບິ່ງອັນຖະໜົນຫົນທາງຝັ່ງໄທນະນາງເນາະ. ໂອ້ ໂຄດງາມເລີຍ. ລາວໂຄດແຄບ. ອັນນີ້ຍັງຢູ່ເຂດນອກເດ້ ເສັ້ນທາງ ຖະໜົນຫົນທາງຍັງສ່ຳນີ້. ຖ້າໄປເຫັນໃນເມືອງນີ້ ໂຫ ໄປເຫັນຢູ່ກຸງເທບແຮ່ງຫຼາຍ ຖະໜົນຫົນທາງ. ຍັງບໍ່ເຄີຍໄປໃນກຸງເທບ. ມື້ໜ້າໄປເນາະ. ຍັງບໍ່ເຄີຍໄປຈັກເທື່ອເລີຍ. ມື້ໜ້າດຽວນ້າພາໄປທ່ຽວກຸງເທບ ໄປທ່ຽວທະເລ. ໂອ້ຍ ໄປເບິ່ງປາຕີນ ນາງເຄີຍເຫັນປາຕີນ? ໂອ້ ວິວ ພຸ້ນ ເບິ່ງວິວທຳມະຊາດ. ອັນວິວທຳມະຊາດງາມໆ. ໂອ້ ສະເພາະເຂົາວ່າມີເຂົາມີໂຄ້ງຫຼາຍ. ບາງຄົນເຂົາໄປ ເຂົາວ່າເໝົາລົດ ໄດ້ຍິນແຕ່ເຂົາລົມໃຫ້ຟັງ. ບໍ່ເຄີຍມາຈັກເທື່ອ ມາເປັນຄັ້ງແລກໃນຊີວິດທີ່ມາເສັ້ນທາງນີ້. ແລ້ວກໍເປັນອີກຄັ້ງຕໍ່ໆໄປ ແລະກໍຈະເປັນອີກຄັ້ງຕໍ່ໆໄປ. ຂຶ້ນດອຍສຸເທບເປັນແນວນີ້ເດ້ ດອຍສຸເທບຊຽງໃໝ່ນະນາງ ປາດ ໂຄດງາມເລີຍນາງ. ຖ້າມີໂອກາດນີ້ໄດ້ໃຫ້ໄປເບິ່ງໄປທ່ຽວ ງາມສຸດ ວັດດອຍສຸເທບຢູ່ຊຽງໃໝ່. ດູເຂົາແຕ້ມຫຍັງນີ້ ຂະໜາດເສັ້ນທາງເຂົາຍັງປະດັບປະດາແຕ້ມເລີຍນີ້. ໂອ້ ວິວງາມແທ້ງາມວ່າພຸ້ນ. ໂອ້ ຖ້າວ່າມາທາງນີ້ຢ່າລືມມາແວະທ່ຽວ ມາແວະຮ້ານນີ້ເດີ. ປາດ ງາມແທ້ວິວນະ ແວະອຸດໜູນ ງາມ ງາມ ແມ່ນ້ຳຂອງພຸ້ນ. ວິວ ສວຍມາກ ນາງໄດ້ມາທ່ຽວສົມໃຈລະ. ໄປກັບຄຸນແມ່ ໄປກັບຄຸນແມ່ ນານໆທີ. ນີ້ລູກສາວເດີ ນີ້ລູກສາວ ລູກສາວກັບແມ່ ສວຍ ກໍເປັນສາວ. ເຂົາຮຽກເປັນອະໄລນະ ໄອ້ ປາຣີສສະແຄວร์ ອໍ ລ້ຽວຂວາ ແລ້ວຊຽງແສນມັນມີທີ່ທ່ຽວໄໝ? ໂອ້ ເຍອະແຍະຈ້ະ ຊຽງແສນ ມີຕະຫຼາດນັດຊຽງແສນເດີ ຍາວເລີຍ ຕາມໂຮງຕາມແຮມ ມີທີ່ທ່ຽວເຍອະແຍະ ຖ້າຕະຫຼາດເປີດທ້າຍ ຖາມ ເຍອະມາກ ຖາມບ່ອນທ່ຽວ ວ່າຄືຢູ່ພຸ້ນ ຄືຝັ່ງລາວ ໂອ້ ບໍ່ເຫັນ ພຸ້ນ ດຽວຈະໄປທ່ຽວບ່ອນໃດ ຢ່າລືມຕິດຕາມໄປນຳກັນທຸກຄົນ. ອຸ້ຍ ຕື່ນເຕັ້ນ ພາລູກສາວມາທ່ຽວ. ກິນເຂົ້າກ່ອນ ແວະກິນເຂົ້າ ດຽວບໍ່ມີແຮງຈະທ່ຽວ. ເອົາທ້ອງກ່ອນ. ດູວິວແປັບໜຶ່ງກໍໄດ້ ແຕ່ວ່າໄປສາຍໆນີ້ໜ້າຈະ ຢ້ານຊິບໍ່ທັນເນາະ. ໃຊ່ ຈຸດຊົມວິວ ຈຸດຊົມວິວ ຈຸດຊົມວິວ. ເນີ້ຍ ນ້ຳມັນຢູ່ພື້ນເນີ້ຍ ພື້ນດອຍເຮົາເນີ້ຍ. ອັນນັ້ນ ຫ້ອງຂ້າງນີ້ນະ 300 ອໍ ເກາະກາງນີ້ຝັ່ງລາວໝົດເນາະ. ໃຊ່ ໃຊ່ ໃຊ່. ນີ້ເປັນຝັ່ງໄທ ນີ້ເປັນຝັ່ງລາວ. ວິວສວຍມາກ. ຖ້າມັນມີມຸມນີ້ມັນກໍຈະໂຄ້ງມາທີ່ເນາະ ແຕ່ມັນມາຕົກທີ່ນັ້ນມາເນາະ. ມັນຫັກມຸມອະ. ຖ້າມັນຂຸດດີໆ ຖ້າເປັນໄອ້ນັ້ນນະ. ມາແລ້ວ ຂາຍສົ້ມ. ໄປ ໃຊ່ ໃຊ່ ທີ່ເຂົາຈະໄປໄອ້ນັ້ນນະ ໄປຫຍັງເນາະ. ລູກສາວຢາກໄປທ່ຽວສວນ ເຂົາເອີ້ນວ່າສວນແກະ. ສວນຫຍັງນະ? ສວນແກະ ແຕ່ວ່າຢູ່ເຂົາເອີ້ນວ່າ ເຂົາເອີ້ນວ່າຫຍັງ? ສວນຫຍັງ? ອັນນີ້ຮອດອັນນັ້ນໄດ໋ ຫ້ວຍລາຍນານ. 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 ແວະກິນເຂົ້າຕາມທາງກ່ອນ ເອົາແຮງ ດຽວຈະບໍ່ມີແຮງທ່ຽວ. ເທົ່ານີ້ແຫຼະ. ຝັ່ງໄທ ມັນຂຶ້ນໄປທຳບົນພູ. ມາຮອດຊຽງແສນແລ້ວເດີ ມາຊົມວິວຝັ່ງແມ່ນ້ຳໂຂງ ຝັ່ງລາວ ຝັ່ງໄທຈ້າ. ນີ້ຄືຝັ່ງລາວ. ທ່ຽວໄທແລ້ວກໍຢ່າລືມໄປທ່ຽວເມືອງລາວແດ່ເດີ. ອັນນີ້ຄືເຂດພິເສດສາມຫຼ່ຽມຄຳ ບ່ອນແຫຼ່ງທ່ອງທ່ຽວ. ນີ້ຄືແຫຼ່ງທ່ອງທ່ຽວ ເໝືອນເຂົາເຮັດຄືຝັ່ງຢູໂຣບ ຝັ່ງຢູໂຣບເຂົາເຮັດແບບເປັນສະໄຕແຖວຢູໂຣບ ງາມໆ. ກໍຍັງບໍ່ໄດ້ໄປຖ່າຍໃຫ້ຈັກເທື່ອ ແຕ່ບ່ອນນີ້ເຄີຍໄປຢູ່ແລ້ວ. ຄືໄປຖ່າຍຮູບຊື່ໆ ແຕ່ບໍ່ເຄີຍໄປພັກ. ນີ້ເປັນໂຮງແຮມດອກງິ້ວຄຳ ຄິງໂຣມັນ. ນີ້ຄືຝັ່ງໄທ ທາງນີ້ຄືຝັ່ງໄທ. ປາດ ນີ້ ຫຼານສາວລູກຂອງເອື້ອຍ. ສວຍ. ນາງວ່າເຄີຍຂຶ້ນເມືອຕຶກໂຕນັ້ນເນາະນາງເນາະ. ແມ່ນ ຂຶ້ນມາເທື່ອໜຶ່ງ ຕອນ ມາທັດສະນະ ລົງຝຶກງານ ຕ້ອງລົງຝຶກງານນັກຮຽນປຸງແຕ່ງເນາະ ຕອນນັ້ນໄດ້ຝຶກງານຢູ່ນີ້ ບໍລິຫານປຸງແຕ່ງອາຫານການໂຮງແຮມ. ອໍ ຄັກສຸດ ໄດ້ເປັນເຊຟແມ່ ພຸ້ນ ຍ່າງເລາະຊົມ. ມື້ນີ້ພາຫຼານມາທ່ຽວ ຫຼານກໍສ່ຳກັບວ່າລູກເນາະ ເພາະວ່າຢູ່ນຳ ຕັ້ງແຕ່ນ້ອຍຢູ່ນຳເອື້ອຍ ຕອນຫຼານຍັງນ້ອຍ ຢູ່ນຳເອື້ອຍ ເຂົ້າໂຮງຮຽນຢູ່ນຳເອື້ອຍ ຕອນນັ້ນຫຼານຍັງນ້ອຍໆ ແລ້ວດຽວນີ້ຈົນໃຫຍ່ເປັນສາວແລ້ວ ຫຼານຈະວ່າຊິເອົາຜົວ ຈະສ້າງຄອບຄົວນີ້ຍັງດົນຢູ່ ຍັງບໍ່ໄດ້ສ້າງຄອບຄົວເທື່ອ. ຫຼານຈົນໃຫຍ່ເປັນສາວ ຮຽນຈົບແລ້ວກະ ດຽວຈະພາຫຼານເຂົ້າໄປທ່ຽວຢູ່ຊຽງແສນ ແລ້ວກະເຂົ້າໄປໃນຊຽງລາຍ ໄປເລາະທ່ຽວ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນໃຫ້ຄູອໍແດ່ເດີ ເພື່ອເປັນກຳລັງໃຈໃຫ້ຄູອໍການເຮັດຄລິບ. ດຽວເຮົາຈະໄປທ່ຽວບ່ອນໃດນັ້ນ ໄປທ່ຽວໄປນຳກັນເນາະທຸກຄົນ. ອັນນີ້ໃຫ້ເບິ່ງທາງຝັ່ງລາວ ດຽວຈະຖ່າຍຊຽງແສນໃຫ້ເບິ່ງໜ້ອຍໜຶ່ງ ແລ້ວກໍຈະເຂົ້າໄປທາງຊຽງລາຍ ໃນເມືອງຊຽງລາຍ ໄປທ່ຽວຫຼາຍບ່ອນ. ໄປກັນເລີຍ. ກຳລັງອອກເດີນທາງຈາກຊຽງແສນໄປອາຄາຟາມ. ຫຼານສາວວ່າຢາກໄປທ່ຽວອາຄາຟາມ ຢາກໄປເບິ່ງຕຸກແກະວ່າຊັ້ນ. ເບິ່ງເຮົາຊິໄປຖືກທາງບໍ່? ບໍ່ເຄີຍໄປຈັກເທື່ອ. ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ແດ່ເດີ. ພົບກັນຄລິບໜ້າ. ບາຍບາຍ.